ଆମ ଛୁଆକୁ ଆମେ ପୋଷି ପାରୁନୁ। ହେ ସରକାର, ୟାକୁ ତମେ ନେଇଯାଅ, ଆମେ ଦାଦନ ଖଟିଯିବୁ। ଦର୍ଶକ ବନ୍ଧୁ, ଏ କଥା ଆଉ କେହି ନୁହେଁ, ଜଣେ ଅସହାୟ ମା କହୁଛି। ଆଶ୍ଚର୍ଯ୍ୟ ଲାଗିଲେ ବି କଥାଟି ସତ। ହେଲେ କ'ଣ ତା ଛୁଆ ପାଇଁ ମା ଏପରି କହିପାରିବ? ହଁ ଦର୍ଶକ ବନ୍ଧୁ, ପେଟର ଭୋକ ମଣିଷକୁ କିଛି ବି କରାଇପାରେ, ଯାହାର ଉଦାହରଣ ବଲାଙ୍ଗୀରର ଏହି ଘଟଣା। ଗତକାଲି ଦିନ ଦ୍ୱିପହରରେ ବଲାଙ୍ଗୀର ସଦର ମହକୁମାରେ ଥିବା ଶିଶୁ ମଙ୍ଗଳ ସମିତି କାର୍ଯ୍ୟାଳୟରେ ପହଞ୍ଚିଥିଲେ ବହୁଚର୍ଚ୍ଚିତ ଦମ୍ପତି ଅରୁଣାବତୀ ନାଗ ଓ ଅମୃତ ନାଗ। କିଛି ଦିନ ଆଗରୁ ନିଜ ଜନ୍ମ କଲା ଛୁଆକୁ ବିକ୍ରି କରିବା ଅଭିଯୋଗରେ ଏମାନେ ଖୁବ୍ ଚର୍ଚ୍ଚାରେ ଥିଲେ। ହେଲେ ଗତକାଲିର ଦୃଶ୍ୟ ଥିଲା ଅତି ସମ୍ବେଦନଶୀଳ। ଦଲିଲ ଦସ୍ତାବିଜ ଧରି ମା ଅରୁଣାବତୀ ପାଟି କରି କହୁଥିଲେ, "ମୋ ଛୁଆଟାକୁ ନେଇଯାଅ, ମୁଁ ପୋଷି ପାରିବି ନାହିଁ। ମୁଣ୍ଡ ଉପରେ ପାଞ୍ଚଟି ଛୁଆର ବୋଝ, ଷଷ୍ଠ ଛୁଆକୁ କେମିତି ପାଳିବି? କେଉଁଠି ଦସ୍ତଖତ କରିବି ନା ହାତ ଚିରି ଲେଖିଦେବି? ତୁମେ ମୋ ଛୁଆକୁ ରଖ, ଆମେ ଦାଦନ ଯିବୁ।" ଏପଟେ ସ୍ୱାମୀ କହୁଥିଲେ, "ମୁଁ ଜେଲ୍ ଯାଇଥିବା କହି ଜାତି ଭାଇ ମୋତେ ବାସନ୍ଦ କରିଛନ୍ତି। ପୋଲିସ ଲେଖିକି ଦେଲେ ମୁଁ ଶୁଦ୍ଧି ହୋଇ ଦାଦନ ଯିବି।" ଛୁଆକେ ଆମେ ଆଜ୍ଞା ଗଭର୍ନମେଣ୍ଟ ନେ ଦେଇଦେମୁ ବୋଲି ଆସିଛୁଁ। ଆମେ ତ ନୁରିଖିଆ ଲୋକ୍, ଏଦେ ତୁମର ଗରିବ ଲୋକ୍, ଆମେ ଦେଇଦେମୁ ଛୁଆକେ, ଇନ ଦସ୍ତଖତ ଦେଇଦେମୁ, ଆରୁ ଦେଇ ଦେଇ କରି ଭାଗମୁ, ଆନ୍ଧ୍ରା ଫାନ୍ଧ୍ରା ଯିମୁ ବୋଲିକରି ଆସିଛୁଁ ଆଜ୍ଞା ଆମେ। ନାଇଁ, ଆମେ ବିକି ନି ଦେବାର୍ ଆଜ୍ଞା। ଆମେ ହେନ୍ତା ପୁଷବା ପାଲବା, ଭଲ୍ ଘରେ ରହେବା ବସବା ବୋଲି ଦେଇ ଦେଇଥିନୁ। ଆମେ ବିକି କରି ନି ଖାଏବାର୍। ହଏ, ହେନ୍ତା ପଇସା ପତର୍ ଛିନସୁ ଆରୁ ଯାଏସୁ। ନି ମିଲବାର୍ ଆଜ୍ଞା, ମିଲଲେ ଆରୁ କେହି ଯାଏତୁ ଆମେ। ମିଲଲେ କେହି ଯିମୁ, ଇଠାନେ କାମ କବାର୍ କରି କରି ଖାଏତୁ। ବାହାରେ 6 ମାସ ରହୁଛୁ, ଘରେ 6 ମାସ ରହୁଛୁ। ଆମେ ଇଠାନେ ଦସ୍ତଖତ ଫସ୍ତଖତ ଦେଇଦେମୁ, ଆରୁ ଇଠ ଘଡ଼ି ଯିମୁ। ଆମର୍ ଛୁଆ ଦୁଇଟାକେ ଛାଡ଼ିଦେମୁ, ପଢୁଛନ୍ ସେମାନେ। ବୋଲେ ତାର୍ ଦିଦି ସାଙ୍ଗେ ରହେସି, ତାର୍ ଦିଦି ବି ଆର୍ 2-3 ବରଷ ଯିବା, ଦେସୁ ଆର୍ ଯାଏସୁ। ଖୁସ୍ ନି ଲାଗ୍ବାର୍ ଆଜ୍ଞା, ଖୁସ୍ ଆର୍ ଲାଗ୍ବା ଆମକୁ? ଖୁସ୍ ଆର୍ ଲାଗ୍ସି କେନୁ? ହଁ, ପେଟର୍ ଲାଗି ଆମେ ଯାଉଛୁ। ଆମେ ତ ଗରିବ ଲୋକ୍। ଦାଦନ ଖଟି ତ ଯିବାର ପଡ଼ୁଛେ ନା। ନାଇଁ ଆଜ୍ଞା, ଔଷଧ ଆରୁ ଲାଗ୍ବା କେନ, ନୁରିଖିଆ ଲୋକକେ ସବୁଦିନ। କାଁ କରବା ଆଜ୍ଞା, ଦେଇଦେନୁ ନା। ନି ବିକିଥି ଆଜ୍ଞା। ବୋଲେ ଆମର୍ ସମାଜ ବୋଲେ ମୁଇଁ ସେ ଲାଠୋର ଥାନାକେ, ଥାନା ଛୁଆକେ ଦେଇଦେନି ଆର୍ ଆସ୍ନି ଯେ ଏଟା ମତେ ଟିକେ ତ ହେନ ଲେଖା ପଢ଼ା ଟିକେ ଆନ୍ଲେ ଚଲାମୁ ବୋଲିଛେ ତାର୍ କହୁଛେ ଆଜ୍ଞା। ହେଥିକା ନି ଚଲାବାର୍ ଏଟା। କେସ୍ ହେଲେ ହେଠି ଯିବା ଭେଲ୍ ବୋଲିଛତ୍ କି ନି ଆଜ୍ଞା। ହେଥିକା ଲେଖା ଟିକେ ଦେଲେ ମୁଇଁ ସମାଜ ବାଲେକେ କହେମି ବୋଲିଛେଁ। ବୋଲେ ହେ ନିୟମ କରୁଛ୍ କି ନି, ପଜିତା, ବୋଲେ ହେଟା ହ ବୋଲିକରି, ପଜିତା ହ ବୋଲିକରି। ଗତ ନଭେମ୍ବର 19 ତାରିଖ ଗ୍ରାଉଣ୍ଡ ଜିରୋରେ ପହଞ୍ଚି କଡ଼ା ନିର୍ଦ୍ଦେଶ ଦେଇଥିଲେ ଉପମୁଖ୍ୟମନ୍ତ୍ରୀ କେଭି ସିଂଦେଓ। ଅଞ୍ଚଳରେ ବାରମ୍ବାର ଘଟୁଥିବା ଛୁଆ ବିକ୍ରିକୁ ନେଇ ପୂରା ରିପୋର୍ଟ ଦେବା ପାଇଁ ତାଗିଦ କରିଥିଲେ। This is not the first case. ଏଇଟା ଆଇସୋଲେଟେଡ୍ କେସ୍ ନାଇଁ, ଏମିତି ଗୁଡ଼ାଏ କେସ୍ ହଉଛି ଇଆଡ଼ୁ। ଗୋଟେ ନେକ୍ସସ୍ ରହୁଛି। ଠିକ୍ ହିସାବରେ ତଦନ୍ତ କରୁନ୍। ତାଗିଦ ଶୁଣି ତତ୍ପର ହୋଇଥିଲା ପୋଲିସ ଓ ପ୍ରଶାସନ। ତୁରନ୍ତ ବିକ୍ରି ହୋଇଥିବା ଶିଶୁକନ୍ୟାକୁ ରାୟପୁରର ଏକ ଘରୋଇ ହସ୍ପିଟାଲରୁ ଉଦ୍ଧାର କରି ତିନି ଜଣଙ୍କୁ ଗିରଫ କରିଥିଲା ପୋଲିସ। ଉଦ୍ଧାର ଶିଶୁକନ୍ୟାକୁ ବାପା ମା ରଖିବା ପାଇଁ ଗାଁକୁ ଯାଇ ବୁଝାସୁଝା କରିଥିଲେ ଶିଶୁ ମଙ୍ଗଳ ସମିତିର କର୍ମକର୍ତ୍ତା। କିନ୍ତୁ ଗାଁରେ କାମଧନ୍ଦାର ଅଭାବ ଓ ଦାରିଦ୍ର୍ୟର ଦାଉରୁ ଶିଶୁଟିର ଭରଣ ପୋଷଣ କରିବାକୁ ସକ୍ଷମ ହେଲେ ନାହିଁ ସେମାନେ। ତେଣୁ ନିଷ୍ପତ୍ତି ନେଲେ ଶିଶୁକନ୍ୟାକୁ ସରକାରଙ୍କୁ ଦେଇ ପୂର୍ବ ଭଳି ପୁଣି ଦାଦନ ଚାଲିଯିବେ। ଶୁଣନ୍ତୁ ଏନେଇ କ'ଣ କହୁଛନ୍ତି ଶିଶୁ ମଙ୍ଗଳ ସମିତି ଓ ଶିଶୁ ସୁରକ୍ଷା ସେଲ୍ର ସଦସ୍ୟ। ସେମାନେ ତାଙ୍କର ଯେହେତୁ ପାଞ୍ଚଟା ଏକ୍ଜିଷ୍ଟିଂ ଛୁଆ ଅଛନ୍, ସେ ଭିତରୁ ଦୁଇଟା ଝିଅ ବିହା ହେଇଛନ୍, ଦୁଇଟା ପିଲା ଅଛନ୍, ଆଉ ଗୋଟେ ଝିଅ ଯେନ୍ଟା ତାଙ୍କର ପରିବାର ଭିତରେ ଅଛେ, ବଡ଼ ଝିଅ ଅଛେ 14 ବର୍ଷର। ଆଉ ଇ ସାନ୍ ଛୁଆକେ ସେମାନେ ଲାଳନ ପାଳନ କରବାର୍ ଲାଗି ତାଙ୍କର ଅସମର୍ଥତା ଜଣେଇକିରି କାଲି ସରେଣ୍ଡର ଡିଡ୍ରେ ସାଇନ୍ କରିଛନ୍, ଯେନ୍ଟାକି ତାଙ୍କର୍ ଲାଗି 60 ଦିନ, କାଲି ଠାନୁ 60 ଦିନ ସମୟ ସୀମା ରହେବା। ସେ ସମୟ ଭିତରେ ଯଦି ସେମାନେ ପୁନର୍ବିଚାର କରବେ ଯେ ନାଇଁ, ଆମେ ଇ ଯେନ୍ ହସ୍ତାନ୍ତରିତ ବା ସରେଣ୍ଡର କରିଦେଲା ଛୁଆକେ ଯଦି ଆମେ ନେମୁ, ଆମେ ପାଳନ ପୋଷଣ କରବାର୍ ଲାଗି ସମର୍ଥ ହେମୁ ବୋଲିକରି ଭାବବେ, 60 ଦିନ ଭିତରେ ଫେର୍ ଆସିକି ତାଙ୍କର ଦାବି ଜଣାବେ, ତାଙ୍କର ଛୁଆକେ ସେମାନେ ଫେରେଇ ନେଇପାରବେ। 60 ଦିନ ପରେ ଆସିକରି ଯଦି ଫାଇନାଲ ସେମାନେ ଦସ୍ତଖତ କରବେ ଯେ ଆମେ ସରେଣ୍ଡର ଏକା କରମୁ, ସେ ମାନେ ସରେଣ୍ଡର କରବାର୍ ବା ହସ୍ତାନ୍ତର କରବାର୍ ଲାଗି ସରକାରକେ ଯେନ୍ଟା ବିଚାର କରିଛୁଁ, ସେଥିରେ ଆମେ ସ୍ଥିର ଅଛୁଁ ଆଉ ସରେଣ୍ଡର ଏକା କରମୁ ବୋଲିକି ସାଇନ୍ କରବେ ବୋଇଲେ ବି ହେବା, ନାଇଁ ହେଲେ ବି ଧରି ନିଆଯିବା ଯେ ସେମାନେ ସରକାରଙ୍କୁ ସମର୍ପିତ କରିଦେଲେ ବୋଲିକିରି। ବି କହୁଥିଲେ ଯେ ନିକେ ପୁଷି ନାଇଁ ପାରୁଁ ବୋଲି ଦେଇଦେଲୁ ବୋଲୁଥିଲେ। ଆଉ ଯେହେତୁ ସେମାନେ ଅସୁବିଧାରେ ଅଛନ୍ ବୋଲିକିରି କହୁଥିଲେ, ତେଣୁ ଆମେ ବି କନଭିନ୍ସ କରବାର୍ ଲାଗି ଚେଷ୍ଟା କରିଥିଲୁ। ସେତେବେଳେ ମନା କଲେ, କାଲି ରାଜି ହେଇକିରି ଆସିକିରି ସରେଣ୍ଡର କରିଦେଲେ ଆମର୍। ନାଇଁ, କହିଥିଲୁ, କିନ୍ତୁ ନାଇଁ ପୁଷି ପାରୁଁ ବୋଲିକିରି କହୁଥିଲେ। ପ୍ରୋଭିଜନ ବି ଆମର ଯେହେତୁ ଅଛେ ଯେ ଗୁଟେ ବାୟୋଲୋଜିକାଲ ପ୍ୟାରେଣ୍ଟ ସେ ଦେଇ ପାରବା, ତାର ଅଧିକାର ଅଛେ, ଯଦି ସେ ପୁଷି ନାଇଁ ପାରବାର ବୋଇଲେ, ତ ସେ ଆକାରେ କନଭିନ୍ସ କରିଥିଲୁ। ସେମାନେ ତ ସେଥର ରାଜି ନାଇଁ ହେଇਥੇ, କିନ୍ତୁ ଏଇଥର ରାଜି ହେଇଛନ୍। ଉତ୍କଟ ଦାରିଦ୍ର୍ୟ ଆଗରେ ଫିକା ପଡ଼ିଲା ମାର ପ୍ରସବ ବେଦନା। ଅଭାବ ଯୋଗୁଁ ନିଜ ଜନ୍ମ କଲା ଛୁଆକୁ କେତେବେଳେ ସେଠ ହାତରେ ତ ଆଉ କେତେବେଳେ ସରକାର ପାଖରେ ଟେକିଦେଲା ମା। ଅଧିକାରୀଙ୍କୁ ପାଟି କରି କହିଲା, "ମୋ ଛୁଆକୁ ନିଅ, ମୁଁ ଦାନା ପାଇଁ ଦାଦନ ଯିବି।" ପୁରା ପ୍ରକ୍ରିୟାକୁ ଦେଖିଲେ ଇଏ ପ୍ରଶାସନ ପାଇଁ ପରିହାସ ନୁହେଁ କି? ବଲାଙ୍ଗୀରରୁ ଘଟେଶ୍ୱର ଓ କ୍ୟାମେରା ପର୍ସନ କରୁଣାକରଙ୍କ ସହିତ ମନୋରଞ୍ଜନ, ଓଟିଭି।